སངས་རྒྱས་ཆོས་དང་ཚོགས་མཆོག་ལ། བྱང་ཆུབ་བར་དུ་བདག་སྐྱབས་མཆི། རང་གཞན་དོན་གཉིས་རབ་བསྒྲུབ་ཕྱིར། བྱང་ཆུབ་སེམས་ནི་བསྐྱེད་པར་བགྱི། ཡང་དགེ་བའི་བཤེས་གཉེན་ཀོང་སྟོན་གྱིས་རྗེ་རྒོད་ཚང་པ་ལ་ཞུས་པ། སངས་རྒྱས་ཀྱི་དགོངས་པ་དྲན་བཅས་ཡིན་ནམ་དྲན་མེད་ཡིན། དྲན་བཅས་ཡིན་ན་དྲན་རྟོག་གློ་བུར་བ་ཡིན་པས་སེམས་ཅན་གྱི་དུས་ན་རྒྱལ་པོ་གམ་གཉིད་མཐུག་པོའམ་ཤི་བའི་ཚེའམ་སྙོམས་འཇུག་ལ་སོགས་པའི་ཚེ་འགག་ལ། སངས་རྒྱས་པའི་དུས་ན་དྲན་རིག་སྐྱེ་འགག་དང་བཅས་པའི་གནས་ལུགས་འཕོ་འགྱུར་མེད་པ་དང་མི་འགལ་ལམ། དྲན་མེད་ཡིན་ན་རྒྱལ་པོ་ལ་སོགས་པ་དང་སངས་རྒྱས་ཀྱི་དགོངས་པ་དང་ཁྱད་ཅི་མཆིས། ཁྱད་མེད་ན་ཡེ་ཤེས་རྒྱུན་ཆད་དུ་འགྱུར་ལ། ཁྱད་དུ་ཡེ་ཤེས་ཀྱི་འབྱེད་དུ་བཞེད་ན་ཡེ་ཤེས་རང་ལ་དྲན་པ་ཡོད་དམ་མེད། ཡང་ཤི་ནས་ཚོགས་དྲུག་འགག་པའི་ཚེ་ན་རང་ངོ་ཤེས་བྱེད་ཀྱི་དྲན་པ་ཡོད་དམ་མེད། མེད་ན་མ་རིག་པར་མི་འགྱུར་རམ། དྲན་པ་ཡོད་ན་དྲན་པའི་འཛིན་པས་མི་འཆིང་ངམ་ཞེས་ཞུས་པས། རྗེ་རྒོད་ཚང་པའི་ཞལ་ནས། སངས་རྒྱས་ཀྱི་དགོངས་པ་རང་རིག་ཡང་དག་གི་དྲན་པ་སྐྱེ་འགག་མེད་པ་ལགས། སེམས་ཅན་གྱི་ཤེས་རྒྱུད་རྣམ་རྟོག་མ་རིག་པའི་སྐྱེ་འགག་དང་བཅས་པ་ལགས་མོད། དེ་ཡང་དང་པོ་རྒྱལ་བའི་ཡུམ་ལ། དེ་ལ་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་ནི་གང་ཞེ་ན། གང་ལ་ཡང་དམིགས་པ་མེད་ཅིང་། དྲན་པའི་དབང་གྱུར་ཞི་བའི་རྣམ་པ་ཅན་མཚན་ཉིད་མེད་པའི་མཚན་ཉིད་དམ་ཞེས་གསུངས། ཡང་དྲན་པས་མི་འདའ་ཞེས་ཀྱང་གསུངས་པས་དངོས་པོའི་ཆོས་གང་དུ་ཡང་མི་དམིགས། མ་རིག་པ་ལུང་མ་བསྟན་དུ་མ་སོང་བར་རང་རིག་ཡང་དག་གིས་དབང་བསྒྱུར། བཟང་རྟོག་དྲན་འཛིན་གྱི་རྩོལ་བ་བཞི། སྒྲིབ་པ་གཉིས་ཀྱི་མཚན་མ་མེད་ཅིང་མཁྱེན་པ་གཉིས་ཀྱི་མཚན་ཉིད་ཅན་ཡིན་ནོ། དེ་ལྟར་ཡིན་པས་རང་རིག་ཡང་དག་དྲན་པ་ལ་དུས་དང་རྣམ་པ་ཐམས་ཅད་དུ་ཉམས་མི་མངའོ། སེམས་ཅན་གྱི་དྲན་རྟོག་གློ་བུར་བ་ཡིན་པས་ཧ་ཅང་ཆེས་རྐྱེན་གྱིས་སྐྱེ། རྒྱལ་པོ་ཤི་བ་ལ་སོགས་རྐྱེན་གྱིས་འགག་ཀྱང་རྐྱེན་གྱིས་སྐྱེས་ཏེ། དེ་སེམས་ཅན་པའི་ཆོས་ཉིད་དུ་གདའ་བས་སྐྱོན་དག་ཡོན་ཏན་རྫོགས་པའི་སངས་རྒྱས་ལ་ཡེ་ཤེས་རེས་སྐྱེ། རེས་འགག་པའི་འཕེལ་འགྲིབ་མི་བདོག། སངས་རྒྱས་ལ་རྒྱལ་པོ་གི་ལས་མེད། གཉིད་མཐུག་པོ་མ་རིག་པ་སྤངས། འཆི་བདག་གི་བདུད་བཅོམ། སྙོམས་འཇུག་མི་རྟོག་པ་ལ་ལྟོས་མི་དགོས་པར། མཁྱེན་ཉིད་དབྱེར་མེད་ཀྱི་དགོངས་པ་ལ་རྒྱུན་ཆད་མེད་པས་གནས་ལུགས་འཕོ་འགྱུར་ཡོད་མེད་ཀྱི་ཐ་སྙད་དང་བྲལ། གོང་དུ་སྨོས་པ་ལྟར་སངས་རྒྱས་དྲན་པ་ཉམས་ཀྱང་གློ་བུར་རྟོག་པའི་རྐྱེན་དང་བྲལ། དྲན་པ་ངོ་བོ་ཉིད་ཀྱིས་སྟོང་ཡང་མཁྱེན་པ་འགགས་པའི་སྐྱོན་དང་བྲལ། ཤི་བ་ལ་སོགས་པའི་དུས་རྣམས་སུ་ཡང་། ཤི་བ་ལ་སོགས་པའི་དུས་རྣམས་སུ་མི་རྟོག་པ་འཆར་ཏེ་ངེས་ཤེས་མ་སྐྱེས་པས་ལམ་དུ་མ་སོང་། ངེས་ཤེས་སྐྱེ་བ་ལ་མཚོན་བྱེད་ལམ་གྱི་འོད་གསལ་རྟོགས་དགོས་པ་ཡིན། ཁྱད་པར་རྟོགས་མ་རྟོགས་སུ་གདའ་བ་རྟོགས་པའི་ཡེ་ཤེས་ལ་བཟུང་། དྲན་བློ་ཆ་མེད་ཡང་དག་གི་དྲན་པ་ཡོང་བ་གོང་དུ་སྨོས། དབང་པོ་ཡང་རབ་རྟོགས་ལྡན་གྱི་རྣལ་འབྱོར་པ་གཅིག་འཆི་བའི་དུས་སུ། འདིར་ལམ་གོམས་པའི་འོད་གསལ་དང་འཆི་ཁ་རང་བཞིན་གྱི་འོད་གསལ་གཉིས་ཆུ་ཡི་ལྦུ་བའམ་ཆུ་ལ་ཆུ་བཞག་པ་བཞིན་དུ་འདྲེས་ནས་བསྟན་ཀྱང་སྲིན་བུ་ཁ་ཆུས་བཏུམས་པ་བཞིན་ཤེས་རིག་རྟོག་པ་ཁ་ཆུས་འཐུམ། བློ་རྒྱ་རལ་གྱི་བཞེངས་དང་མུན་ཐུན་ནང་། མོས་པས་དད་པ་མི་ལྡོག་འཚལ། རང་བཞིན་གྲྭ་ཟུར་མཐུན་གྱུར་ན། འདི་ཀོ་འགྲོ་ཀུན་སངས་རྒྱས་ཤོག། ཡང་རྗེ་རྒོད་ཚང་པ་ལ་ཀོང་སྟོན་གྱིས་ཞུས་པ། ཀུན་གཞི་རྣམ་པར་ཤེས་པ་དེ་གསལ་བ་དང་དེ་ཡང་མི་འཛིན་པ་ཙམ་ནི་ཉན་ཐོས་པ་ལ་ཡང་ཡོད། དེ་ཡང་རྫོགས་པ་ཆེན་པོའི་ཏིང་ངེ་འཛིན་གྱི་ཁྱད་གང་གིས་འབྱེད། སངས་རྒྱས་ཀྱི་སྣང་བ་རྟག་གམ་མི་རྟག། རྟག་ན་དངོས་པོ་ཡང་དག་ཏུ་འགྱུར་ལ་མི་རྟག་ན་ནི་གནས་ལུགས་འཕོ་འགྱུར་མེད་པ་དང་མི་འགལ་ལམ། ནམ་མཁའ་དང་ཆོ་འཕྲུལ་བཞིན་ ངོ་བོ་འགྱུར་བ་མེད་ཅིང་རོལ་པ་མི་འགག་གོ་ཞེ་ན། གློ་བུར་གྱི་ཆོས་དང་རྐྱེན་དབང་དུ་མི་འགྱུར་བ་སངས་རྒྱས་ཉིད་ལ་ཡང་ཡོད་དམ། ཡང་གནས་ལུགས་འོད་གསལ་འཕོ་འགྱུར་མེད་པ་དང་མི་འགལ་ལམ། ཡང་གནས་ལུགས་འོད་གསལ་སྐད་ཅིག་དང་རྒྱུན་ཆད་མེད་པ་ལ་དྲན་པ་ཡིད་ཀྱི་རྣམ་ཤེས་འགགས་པའི་དུས་སུ་རྟོགས་པ་དང་མ་རྟོགས་པའི་ཁྱད་པར་གང་གིས་དབྱེ་ཞུས་པའི་དུས་སུ། ཡང་རྗེ་རྒོད་ཚང་པའི་ཞལ་ནས། སྐྱོན་དང་ཡོན་ཏན་རབ་རྫོགས་པའི། འགྲོ་བ་འདྲེན་མཛད་རྗེ་ལ་འདུད། ཤེས་རབ་ཉི་མའི་དཀྱིལ་འཁོར་དེ། མ་རིག་མུན་པའི་སྤྲིན་གྱིས་བསྒྲིབས། ཕྱི་ནང་གསལ་བའི་ནུས་མེད་ཀྱང་། མོས་གུས་སྤྲིན་པར་ཉི་ཟེར་གྱིས། ཞུ་ལན་མཆོག་བཙུན་འདི་སྐད་གསོལ། ཐེག་པ་འོག་མ་དག་གི་གྲུབ་མཐའི་གཞུང་གི་ཉན་ཐོས་རྡུལ་ཕྲ་རབ་རྫས་སུ་གྲུབ་ཀྱང་། ནང་སེམས་སྐད་ཅིག་མ་དོན་དམ་དུ་གྲུབ་པར་བཤད་པས། དེ་ལྟར་གཟུང་འཛིན་གཉིས་གཉིས་གདའ། དེ་ཁྱེད་མཁྱེན་པ་ཅན་གྱི་ཐུགས་ལ་ཧྲེལ་བ་ཅིག་ཡོད་ན། ཡིད་ཀྱི་རྣམ་ཤེས་འགགས་པ་ནི་ཀུན་གཞིའི་རྣམ་ཤེས་གསལ་བ་ལ་རྩེ་གཅིག་ཏུ་གནས་པ་ཡོད། འཛིན་པ་བྲལ་བ་མེད། གནས་ལུགས་ཀྱི་རྟོགས་པ་མ་ཤར་བས་ཏིང་ངེ་འཛིན་རང་ལ་ཞེན་ནོ། ཆགས་སྡང་སྐྱེ་བའི་ཡུལ་བྱུང་ན། དུག་དང་ཚེར་མར་བསྟན་ཏེ་གཉེན་པོས་སྤོང་དགོས་ལགས་མོད། རྫོགས་པ་ཆེན་པོའི་ཏིང་ངེ་འཛིན་ནི་རང་བྱུང་ཡེ་ཤེས་མ་བཙལ་ལྷུན་གྱིས་གནས་པ་ལ་གདོད་མ་ནས་ཞི་ཞིང་མ་སྐྱེས་པ། བློ་ཡི་འཇུག་པ་ཟད་པ། རྒྱ་ཆད་ཕྱོགས་ལྷུང་དང་བྲལ་བ། མ་བསྒོམ་རྩོལ་བ་མེད་པའི་ཉམས་འབྲལ་བ་མེད་པ་འབྱུང་ལ། གཟུང་འཛིན་མཁའ་ལྟར་དག་པ་ཅིག་ལགས་མོད། ཉོན་མོངས་རྣམ་རྟོག་སྐད་ཅིག་ཙམ་སྐྱེས་ན་ཡང་གཉེན་པོ་བསྟེན་མི་དགོས་པར་རང་ངོ་ཤེས་པའི་རང་སར་གྲོལ་ནས་རང་གསལ་དུ་འཆར་བ་ལགས་མོད། དེས་ན་ཁྱད་ཤིན་ཏུ་ཆེ་བར་གདའ། ཡང་སངས་རྒྱས་ཀྱི་དག་པའི་ཡེ་ཤེས་ཀྱི་སྣང་བ་དེ་ཅི་ཙམ་དུ་བརྟག། བྱེ་བྲག་འགྱུར་བ་ལྟར་སྣང་ཡང་ཐུགས་རྗེ་ལ་འཕྲི་སྣོན་མེད། ཡེ་ཤེས་ལ་འཕེལ་འགྲིབ་མེད། ཕྲིན་ལས་ལ་རྒྱུན་ཆད་མེད་པར་འཁོར་བ་མ་སྟོངས་ཀྱི་བར་དུ་འབྱུང་བས་ཅི་ཙམ་དུ་བརྟག་གོ་བརྟགས་ཀྱང་དངོས་པོར་ཡང་དག་ཏུ་འཛིན་པ་མེད་པ་ཡེ་ཤེས་ཀྱི་ངོ་བོ་ཉིད་ཀྱིས་སྟོང་། ཡེ་ཤེས་ཙམ་དུ་འཛིན་པ་ཡང་ཟད་པས་སྟོང་། བྱེ་བྲག་ཏུ་གདུལ་བྱའི་དབང་གིས་འབྱུང་བ་ལྟར་སྣང་བ་ནི་ཐུགས་རྗེ་ལ་སྐྱེ་འབྲི་མེད་ཀྱང་སངས་རྒྱས་གསེར་ཐུབ་འོད་སྲུང་ལ་སོགས་པའི་སངས་རྒྱས་ནི་ལོ་མང་པོར་སྣོད་མ་གཟིགས་ནས་ཆོས་མ་གསུངས། ཡང་ཕྲིན་ལས་འཁོར་བ་མ་སྟོངས་ཀྱི་བར་དུ་འབྱུང་། ཡང་སེམས་ཅན་གྱི་ལས་ཟད་ཟད་པའི་གནས་སྐབས་སུ་བསྟན་པ་ཞིག་པ་ལྟར་སྣང་ཡང་། ཡང་ན་ལོངས་སྐུའི་སྣང་བ་རྟག་ལ་སྤྲུལ་སྐུའི་རྣམ་པར་འགྱུར་བ་ལྟར་སྣང་མོད། མི་རྟག་ཀྱང་གནས་ལུགས་ལ་འགྱུར་བ་མེད་པ་ནི་གནས་ལུགས་དེ་རྣམས་རང་ཇི་ལྟར་གནས་ན་ཆོས་གསུམ་ལྷན་དུ་གནས། རང་བཞིན་སྟོང་པ་མཚན་ཉིད་ཅི་ཡང་འཆར་བ། ངོ་བོ་ཟུང་འཇུག་དབྱེར་མེད་དུ་གནས་པ། མི་རྟག་པ་ལྟར་འདུག་པའི་དུས་ན་ཡང་རང་བཞིན་སྟོང་པ་ཉིད་ལ་འགྱུར་བ་མེད། མཚན་ཉིད་མི་རྟག་པ་ལྟར་ཤར་བ་དེ་རང་ཡིན། ངོ་བོ་མི་རྟག་པར་འགྱུར་བ་ལྟར་སྣང་བ་དང་རང་བཞིན་སྟོང་པ་ཟུང་འཇུག་དབྱེར་མེད་དུ་གནས་པས། གནས་ལུགས་ལ་འཕོ་འགྱུར་མེད་དོ། གནས་ལུགས་ཆོས་གསུམ་ལྡན་གྱི་དགོངས་པ་ལ་རྐྱེན་གྱིས་འགྱུར་བ་གང་ན་མཆིས། ཡང་གནས་ལུགས་ཆོས་སྐུ་རྟོགས་པའི་གང་ཟག་དེའི་ཡིད་ཀྱི་རྣམ་ཤེས་ཡུལ་བཟང་ངན་དུ་མ་ཕྱེ་བ་དེ་རང་ཆོས་ཉིད་དུ་འཆར། དེ་ཇི་ལྟར་ན་གཟུགས་སྣང་སྟོང་། སྒྲ་གྲགས་སྟོང་། རོ་རོ་སྟོང་། རེག་རེག་སྟོང་། ཡིད་འགྱུ་སྟོང་དུ་འཆར་ལ། དྲན་པ་ཡིད་ཀྱི་རྣམ་ཤེས་བསགས་པའི་དུས་སུ་ཡང་མི་རྟོག་རང་གསལ་དུ་འཆར། མི་རྟོག་པའི་དྲན་རིག་རྣམ་ཤེས་འགགས་ན། མི་རྟོག་ཉམས་སུ་མྱོང་ཡང་ངེས་ཤེས་མེད་པས་ཕན་མི་ཐོགས་པས་ཁྱད་པར་དེ་ལྟར་བདོག་གོ། མུན་པས་འབེན་ལ་མདའ་འཕེན་བཞིན། ཕྱོགས་འཕང་བདག་གིས་མ་ཕེབས་ན། ཐུགས་ཁྲེལ་མ་མཛད་བཟོད་པར་ཞུ། ཐུགས་ཀྱི་ཐོག་ཏུ་ཕེབས་གྱུར་ན། དགེ་བའི་བདེ་ཆེན་མཆོག་ཐོབ་ཤོག། ཆོས་རྗེའི་རྣམ་ཐར་ལ་ཁྲིད་ན་དུ་ཆེ་ཞུས་པས། སྐུ་གསུམ་ངོ་བོ་ཆོས་ཀྱི་རྗེ་ལ་འདུད། སྒྲུབ་ལ་བརྩོན་པའི་སྐྱེས་བུ་ཡིས། དྲིས་པའི་དོན་ལ་ལན་འདི་གསོལ། ཆོས་རྗེ་རིན་པོ་ཆེའི་བཀའ་དྲིན་གྱིས། གང་ཟག་རིམ་སྐྱེས་པ་གཅིག་ཁྲིད་པ་ལ། སྤྱིར་ཁྲིད་ན་བསམ་གྱིས་མི་ཁྱབ་པ་ཅིག་ཡོད་དེ། བསྡུས་ན་ཁྲིད་ཆེན་བརྒྱད་དུ་བསྡུས། དེ་ཡང་དང་པོ་བྱིན་རླབས་འཇུག་པ་ལ་བླ་མ་མོས་གུས་ཀྱི་ཁྲིད། འཁོར་འདས་ཀྱི་ས་མཚམས་འབྱེད་པ་ལ་ལྷན་ཅིག་སྐྱེས་སྦྱོར་གྱི་ཁྲིད། སྡིག་པོ་ཆེའི་གསེབ་ལམ་དུ་ཁྲིད་པ་ལ་ཐབས་ལམ་ཁྱད་པར་ཅན་གྱི་ཁྲིད། རྫུ་འཕྲུལ་སྒྲུབ་པ་ལ་གསང་སྤྱོད་ཀྱི་ཁྲིད། ཆོས་ཐམས་ཅད་རྐྱེན་ཐོག་ཏུ་སྤུངས་དགོས་པའི་ཚོགས་སྤྱོད་ཆོས་བརྒྱད་མགོ་སྙོམས་ཀྱི་ཁྲིད། གཞན་དོན་གལ་ཆེ་བས་ན་ བྱམས་སྙིང་རྗེ་ཡི་ཁྲིད། རང་གཞན་གཉིས་ཀ་ལ་དགོས་པའི་རྒྱུ་འབྲས་རྟེན་འབྲེལ་གྱི་ཁྲིད། རྟོགས་ལྡན་གྱི་རྣལ་འབྱོར་པ་ལ་སྣང་བ་ཆོས་སྐུར་འཆར་དགོས་པའི་ཞིང་ཁམས་སྦྱོང་བའི་ཁྲིད་དང་བརྒྱད་དོ། དེ་ཚོ་དུས་ནས་ཚར་ཞུས་པས། དེ་རྣམས་ཚར་བ་ལ་ཚིག་ཁྲིད་ལ་བཏང་བ་མེད། ཉམས་མྱོང་སྐྱེས་ཙམ་སྟེ་བརྩོན་འགྲུས་ཆེ་ན་ལོ་དྲུག་ཙམ་ནས་ཚར་ཡོང་གསུངས། ཡང་ཞུས་པ། རི་ཁྲོད་དུ་གསོལ་བ་བཏབ་པས་ཁྲིད་ཚར་བ་སྲིད་དམ་མི་སྲིད་ཞུས་པས། བླ་མ་ལ་མོས་གུས་ཐོབ། གདམས་ངག་ལ་ངེས་ཤེས་སྐྱེས། ཕྱག་རྒྱ་ཆེན་པོ་ལ་རྡོ་རུས་ཐུབ་ན། ཚེ་འདི་བློས་ཐོངས་པ་གཅིག་གིས་རི་ཁྲོད་འགྲིམས་ན་ཁྲིད་ཐམས་ཅད་ཀྱི་དགོངས་པ་རྒྱུད་ལ་འཆར་རོ། རྗེ་ཏེ་ལོ་པས་རྗེ་ནཱ་རོ་པ་ལ་ཚིག་གཅིག་ཙམ་ཡང་མ་གསུངས་པར་མོས་གུས་གཅིག་པུ་ལ་བརྟེན་ནས། ཕྱིས་རང་གི་ཆོས་ཐམས་ཅད་ཐུགས་སུ་ཆུད། རྗེ་སྣ་ཕུ་པས་དཔལ་ཕག་མོ་གྲུ་པའི་ཞབས་དྲུང་དུ་ཞག་བདུན་ལ་མ་བཞུགས་ཏེ་མཁྱེན་པ་གཉིས་ལྡན་གྱི་རྟོགས་པ་རྒྱུད་ལ་འཁྲུངས། སྒོམ་པ་ལ་བླ་མའི་དྲུང་དང་རི་ཁྲོད་གང་བོགས་ཆེ་ཞུས་པས། གང་ཟག་དེ་ལྟ་བུ་ཁོ་རང་གང་དུ་བསྡད་ཀྱང་དགེ་སྦྱོར་འཕེལ། བླ་མའི་དྲུང་དུ་བསྡད་ན། ཚོགས་པ་རྣམས་ཀྱི་སྣ་གྱེན་ལ་འདེགས་པའི་ཞབས་ཏོག་སྒྲུབ། སྤྱིར་སངས་རྒྱས་མ་ཐོབ་པར་ཁྲིད་ཚར་བ་མེད་དོ། གནས་སྐབས་སུ་ཁྲིད་ཚར་བ་གང་བཏབ་པ་དེ་ལ་མྱོང་བ་སྐྱེས་པ་དང་ཚར་བ་ཡིན། རྣམ་ཐར་ལག་ལེན་ལ་འདེབས་ཤེས་པའི་ཕྱག་ཚད་གང་ལགས་ཞུས་པས། སྤྱིར་བླ་མའི་རྣམ་ཐར་གང་མཛད་པ་དེ་ལག་ལེན་ལ་འདེབས་ཤེས་པ་དེ་ཡིན། སྒོས་སློབ་མ་བྱེད་པའི་དུས་སུ་སྡོམ་གསུམ་དམ་ཚིག་གཙང་། མོས་གུས་ཀྱིས་བཀའ་བཞིན་སྒྲུབ། ཚེ་འདི་བློ་ཡིས་ཐོངས། སྒྲུབ་པ་མཐའ་རུ་བསྐྱལ་ན་རྣམ་ཐར་ལག་ལེན་ལ་ཐེབས་པའི་རྟགས་ཡིན། སློབ་དཔོན་བྱེད་པའི་དུས་སུ་ཆོས་བརྒྱད་མགོ་སྙོམས། ཐུགས་རྗེ་ལ་ཕྱོགས་རིས་མེད། བཟང་ངན་མེད་པར་སྐྱོང་། བློ་རབ་འབྲིང་ཐ་གསུམ་ལ་བླ་མའི་ཁྲིད་ལུགས་བཞིན་གདམས་ངག་འདེབས་ཤེས་ན་རྣམ་ཐར་ལག་ལེན་དུ་འདེབས་ཤེས་པ་ཡིན། སྤྱིར་གོང་གི་རྣམ་ཐར་སོགས་ལག་ལེན་ལ་འདེབས་ཤེས་ན་ཞབས་འདྲེན་དུ་མི་འགྲོ། ཞབས་ཏོག་སྒྲུབ། ཞབས་འདྲེན་མེད་པར་ཞབས་ཏོག་སྒྲུབ་པའི་ཚད་གང་ལགས་ཞུས་པས། སྒོས་ཞབས་ཏོག་གསུམ་གྱིས་བླ་མ་མཉེས། བཟང་ངན་འབྲིང་གསུམ་ལ་ཁྱད་གསོད་དང་ཕྲག་དོག་མ་བྱས་པར་མཆེད་གྲོགས་མཉེས། གང་དུ་ཕྱིན་ཀྱང་གཏམ་ངན་མ་ཕོག་ན་ཞབས་ཏོག་སྒྲུབ་པའི་ཚད་ཡིན། མོས་གུས་སྲོལ་དུ་ཆུད་པའི་ཚད་གང་ལགས་ཞུས་པས། བཅོས་མའི་མོས་གུས་རྣམ་ཐར་ལེགས་ཉེས་ལ་བརྟག་དཔྱད་བག་ཙམ་བྱུང་བ་དང་། སངས་རྒྱས་ཡིན་སྙམ་དུ་བསྒོམས་པས་ཞི་ནས་འགྲོ། བཅོས་མའི་མོས་གུས་སྲོལ་དུ་ཆུད་པའི་རྟགས་ཡིན། མོས་གུས་ལྟེམ་རྐྱང་མེད་པའི་ཚད་གང་ལགས་ཞུས་པས། ཕྱག་རྒྱ་ཆེན་པོའི་ངང་ལ་རྒྱུན་ཆད་མེད་ཅིང་བཀའ་བཞིན་སྒྲུབ་པ་ལ་འབད་རྩོལ་མེད་ན། མོས་གུས་ལྟེམ་རྐྱང་མེད་པའི་ཕྱག་ཚད་ཡིན། བྱིན་རླབས་ཞུགས་པའི་ཚད་གང་ལགས་ཞུས་པས། སྐུ་ཡི་བྱིན་རླབས་གཤའ་མ་ཞུགས་ན་མཐོང་བ་ཙམ་གྱིས་རབ་ལ་རྟོགས་པ། འབྲིང་ལ་ཉམས་སྐྱེ། ཐ་མ་དང་བ་སྐྱེ། གསུང་གི་བྱིན་རླབས་གཤའ་མ་ཞུགས་ན་ཆོས་ཚིག་རེས་གདུལ་བྱ་རང་རང་གི་བློ་རྟོག་སེལ། གང་སྨྲས་པ་འབད་རྩོལ་མེད་པར་ཉན། སྨོན་ལམ་གང་བཏབ་འགྲུབ། ཐུགས་ཀྱི་བྱིན་རླབས་གཤའ་མར་ཞུགས་ན། མཁྱེན་པ་གཉིས་ལ་མངའ་བརྙེས་པ་ཡིན། རྟོགས་པ་བརྟན་པའི་རྟགས་གང་ལགས་ཞུས་པས། རྐྱེན་མང་དུ་མི་འཆོར་ཞིང་ཉིན་མཚན་ཁོར་ཡུག་ཏུ་བྱུང་ན་རྟོགས་པ་འདུ་འབྲལ་མེད་པའི་རྟགས་ཡིན། དེའི་ཉམས་མྱོང་བརྟན་པའི་ཚད་གང་ལགས་ཞུས་པས། དྲན་པས་བཟུང་མི་དགོས་པར་རྩོལ་མེད་དུ་འཆར་ན་ཉམས་མྱོང་བརྟན་པའི་ཚད་ཡིན་ནོ། དེའི་བརྟན་པ་ལ་ཐབས་སུ་མཆིས་ཞུས་པས། ཉམས་མྱོང་ལ་བརྟན་པ་མ་ཐོབ་ཀྱི་བར་དུ་འཇིག་རྟེན་བློས་ཐོངས། རི་ཁྲོད་རྒྱུན་དུ་འགྲིམ། སྐབས་སུ་བོགས་འདོན་གྱི་སྤྱོད་པ་ཨེན་རེ་གྱིས། སྒོམ་གྱི་འདྲེ་ས་བླ་མ་ལ་མོས་གུས་ཆུང་དུ་སོང་ན་འདྲེར་འགྲོ། གྲོགས་ཚེ་འདིའི་སྣང་བ་ཤས་ཆེ་བ་དང་འགྲོགས་ན་འདྲེར་འགྲོ། ཐབས་ཁ་དང་ལས་ཀ་བྱས་ན་འདྲེར་འགྲོ། སློབ་དཔོན་སྔས་ན་འདྲེར་འགྲོ། བརྩོན་འགྲུས་ཆུང་ན་འདྲེར་འགྲོ། ཡུལ་གྱི་འདོད་ཡོན་བསྟེན་ན་འདྲེ་དང་མི་འདྲེ་ཞུས་པས། གོ་ཡུལ་ལ་བརྟེན་ནས་ལམ་དུ་མ་ལོངས་པར་འདོད་ཡོན་ལ་སྤྱད་ན་འདྲེད་པ་དེ་རང་ཡིན་ནོ། འདྲེད་པོ་ལང་ཅན་ལམ་དུ་འཇུག་པ་ལ་ཐབས་གང་ཆེ་ཞུས་པས། མོས་གུས་གཏིང་ནས་མེད་པའི་འདྲེད་པོ་ཚེ་འདི་ཕྱོགས་སུ་ཤོར་བའི་ངང་ལང་ཅན་དེ་ལམ་དུ་ཆུད་པ་ཤིན་ཏུ་དཀའ། མོས་གུས་ཀྱི་རླན་བག་ཙམ་ཡོད་པ་དེ་ལ་རེས་ཆེ་མཐོང་བྱེད། རེས་ཟ་ནོར་སྟེར། རེས་བཀའ་བཀྱོན་གཏོང་། ཐུགས་རྗེས་མ་བཏང་བར་འདྲེད་ཅིག་འདེད་ཅིག་བྱས་པས་དུས་ཚོད་ཅིག་ལ་ལམ་དུ་ཆུད་ཡོང་། བདག་རང་ལ་ ཡིད་མུག་པ་ཅིག་བྱུང་ཞུས་པས། རང་ལ་ཡིད་མུག་ནས་སྙིང་མི་དགའ་ན་ཡང་བར་ཆད་ཡིན་པས་རང་གི་སེམས་གསོ་དགོས་པ་ཡིན། དམ་ཚིག་དང་སྡོམ་པ་ནི་མ་ཉམས། བླ་མ་ལ་མོས་གུས་ནི་མ་ལོག། བསམ་རྒྱུ་ཆོས་ལ་མེད། ཅི་བྱེད་ན་སེམས་བསྐྱེད་དང་བསྔོ་བས་ཟིན། རྒྱུ་འབྲས་མི་བསླུ་བས་ན་ནམ་ཡང་སངས་རྒྱས་ཐོབ་སྙམ་དུ་སེམས་གསོ་བ་ཡིན། དགེ་སྦྱོར་ལ་སྐྱེད་མི་བདོག་ཞུས་པས། རྟགས་དང་མཚན་མ་འདོད་ན་ཡང་སྤྲོས་པའི་བར་ཆད་ཙམ་བྱ་བ་ཡིན་ཏེ། གདོད་མའི་ཕྱག་རྒྱ་ཆེན་པོར་ལྷན་སྐྱེས་འཇོག་པ་ཡིན་ནོ། སྒྲུབ་པའི་དུས་སུ་ལས་སོགས་དགེ་སྦྱོར་བྲེལ་ཞུས་པས། མ་ཚོར་བར་ཆགས་སྡང་སོང་ན་འདུན་པ་གཞན་པ་ཡིན་པས། ནམ་ལངས་པ་དང་དེ་རིང་གི་ཉི་མ་ལ་ཆགས་སྡང་མ་སྐྱེས་པ་བྱའོ་སྙམ་དུ་འདུན་པ་དྲག་པོ་བཏང་ལ། ས་སྲོས་པ་དང་དོ་ནུབ་ཆགས་སྡང་མ་སྐྱེས་པ་བྱའོ་སྙམ་པའི་འདུན་པ་དྲག་པོ་བཏང་ལ། དྲན་པས་ཏུ་རེ་བཟུང་། དེ་ལྟར་བྱས་པས་དགེ་སྦྱོར་འབྲེལ་རང་མི་སྲིད་ཀྱི། བདག་ལ་ཐུབ་པའི་མི་སུ་ཡང་མི་བདོག་ཞུས་པས། སུ་ལ་བལྟས་ཀྱང་གཞན་པར་འདུག་སྙམ་ནས། ཡོན་ཏན་ཆེ་བ་དེ་ལས་རྗེས་སུ་ཡི་རང་བསྒོམ་པ་དང་དགེ་སྦྱོར་མི་འཕེལ་བའི་ཁ་ཐབས་མེད་པ་ཡིན་གྱིས། ཁོང་ལ་ཡོན་ཏན་སྐྱེས་འདུག་པས་ང་ལ་མེད་པ་སྙམ་ནས་སྙིང་མི་དགའ་ན་གཞན་ཕྲག་དོག་ཡིན་སྲིད་པས་ངོས་འཛིན་དགོས་པ་ཡིན། ཚེ་འདི་ལ་འགྲོ་དོན་མི་འགྲུབ་ཞུས་པས་འགྲོ་དོན་སྨོན་ལམ་བཏབ་པས་འགྲུབ་པ་ཡིན། ངན་སོང་དུ་མི་སྐྱེ་བའི་གདེང་དཀའ་བར་གདའ་ཞུས་པས་བྱང་ཆུབ་ཀྱི་མཆོག་ཏུ་སེམས་རིན་པོ་ཆེ་བསྐྱེད་ནས་ལུས་ངག་ཡིད་གསུམ་དགེ་བ་ལ་བཀོལ་བས་ངན་སོང་དུ་སྐྱེ་བའི་དོགས་པ་མ་མཆིས་གསུངས། ད་ཇི་ལྟར་བྱས་ན་དྲག་ཞུས་པས་ད་དུང་ཚེ་འདི་བློས་བཏང་ན་སྙིང་ལ་རུས་པ་བསྐྱེད་ནས་སྒྲུབ་པ་བྱེད་པ་ལས་ཁེབས་ཆེ་བ་མེད་དོ། སྒོམ་དང་མ་བྲལ་ན་སྔར་གྱི་སྤྱོད་པ་དེ་འདྲ་ཞིག་མཆིས་སམ་ཞུས་པས་བློ་འདས་ཀྱི་རྟོག་པ་རྒྱུན་ཆད་མེད་པ་དང་འཁྲུལ་པ་འཇིག་པ་ཡིན་ཏེ་དེ་ཡང་རེ་ཆེས་པ་ཡིན། བློ་སྐྱེད་དང་བག་ཙམ་ཐོན་འདུག་གི། དེ་ཐམས་ཅད་ལ་ཞལ་གྱི་གདམས་པ་རེ་ཞུ་བྱས་པས། ལར་ཧྲིལ་གྱིས་དྲིལ་ན་རྟོགས་པའི་ངོ་བོ་མཐོང་ན་ཉོན་མོངས་ལ་སྤོང་སྤོང་པོའམ་སྐུ་གསུམ་སྒྲུབ་པའི་ཞེ་འདོད་ཀྱང་མི་བྱེད། དགའ་བདེའི་ཤེས་པ་ལ་གང་ཡང་མི་ཞེན། སྡུག་བསྔལ་དུ་སོང་བའི་བརྩོན་འགྲུས་ཀྱང་མི་བཅོམ། ལེ་ལོ་ཡང་མི་བྱེད། ཆོས་ཐམས་ཅད་བདེན་མེད་དུ་ཤེས་པའི་ངང་ནས་ལས་སུ་མ་སོང་བར་དགེ་སྦྱོར་བྱེད་པ་ཡིན་ནོ་གསུངས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།